သာသနာတော်နေ့2566နှစ်မြန်မာတက္ကရာ1384ခုနှစ်ခရစ်နှစ်25ရက်5လ2020နှစ်ဘုရဟုနေ့ရန်ကုန်တိုင်းဒဂုံမြို့တောင်ပိုင်းမြို့နယ်အမှတ်104ရပ်ကွက်ရှူဝဝင်းကျောင်းမဂုတ်ဝတ္တနာဓမ္မရိပ်သားကြီးတွင်မိမိတို့တက်ဆွမ်းသည်များအပတ်စဉ်တနင်္လာနေ့တိုင်းတနင်္လာနေ့တိုင်းရည်မှန်းပြီးတော့အာယုံစွန်းအာယုံချိုးပွဲနေစွန်းနေချိုးပွဲတလစာအတွက်အလှူတော်ငွေ2သိန်းကျပ်နှင့်အွန်လိုင်းတရားအလှူတော်ဖြစ်အလှူတော်ငွေ2000ကျပ်လစဉ်2သိန်း2000ကျပ်တို့ကိုအကုန်ကြခံပြီးတော့ဆက်ကလှူဒန်းပူဇော်တာစုပေါင်းတော်ကောင်းများကတော့အလုဒ္ဒယကာဤဥမြင့်ဆိုးအလုဒ္ဒယကာမာဤဒေါ်လီလီဝင်းနှင့်မိသားစုအပေါင်းတော်ကောင်းတို့မှရှင်ဝဝင်းကျောင်းတိုက်ကြီးမှသာသနာပြုကုသိုလ်တွေပြုလုပ်ကြတာဖြစ်ပါတယ်အလုရှင်မိသားစုတွေအပတ်စဉ်တိုင်းပတ်စဉ်တိုင်းလစဉ်တိုင်းလစဉ်တိုင်းမိမိတို့တက်ဆွမ်းသမျှလှူဒန်းပူဇော်ထားသောကုသိုလ်ကောင်းမှုနှင့်ဆက်ဆက်ပြီးတော့အနုမောဒနာတရားတစ်ပုဒ်ကျေးဇူးပြုပေးပါမယ်ဥစ္စာရာကြောင်းတရားတော်ဒီတရားတော်ကိုမဟောကြမနာကြခင်လူရှင်မိသားစုတွေတရားနာပရိသတ်တွေကိုစိတ်နှဖျားကြမ်းမာကြစေဖို့ယံချမ်းသာကြစေဖို့ယံရှိသင်ပြီးမေတ္တာပို့သသောဂါထာဖြင့်ဓမ္မသဘင်စတင်မှာဖြစ်ပါတယ်အာယုန်တစ်ပါးစိတ်မသွားပဲနာယူကြည်ညိုကြအောင်အေစီတံပတ္တိတံတုံရှင်ခိဗ္ဗမေဝသမိတ်စတုသဗ္ဗေပူရိန္တုသင်္ကပ္ပာစံတော်ပန္နရသောယထာဒုံရှံဒုံမကံအာယုံစွန်းဤစွန်းအွန်လိုင်းတရားအလူစသည်တို့ကိုလှူဒန်းဘောရကြပေကုန်သောအလူဒာယကာယီဥမြင့်ဆိုအလူဒာယီကာမာယီဒေါ်လီလီဝင်းနှင့်မိသားစုအပေါင်းဆွေတော်မျိုးတော်အပေါင်းဤတရားဒေသနာကိုစိတ်ထားကြည်လင်စွာနာယူကြည်ညိုနေကြဂုံသောခொနိယသသမိဓမ္မမေဆွေတရားနာပရိသတ်အပေါင်းတော်ကောင်းတို့ဤအေစီတံစိတ်ဖြင့်ဤစုအထုလိုအပ်သည့်ဆုလယရနာဖြာဖြာသည်လည်းကောင်းပဋ္ဌိတံနှုတ်ဖြင့်မပြတ်တောင်းတအပ်သည့်ဆုလယရနာဖြာဖြာသည်လည်းကောင်းခိဗံမေဝလင်းမြန်စောစွာသာလျင်သမိတ်စတုကောင်းစွာမသွေပြည့်ပြည့်စုံမှာစေတတိ။သဗ္ဗေအလုံးစုံကုန်သောသင်္ကပ္ပာကျင့်စီမှန်သမျှတို့သည်စံတော်ပန္နရသောယထာ15ရေတသည်တင်ထွန်းလာပြည့်ဝန်ကြီးကဲ့သို့ပူရင်တုကောင်းစွာမသွေပြည့်ပြည့်စုံနိုင်ကြပါစေကုန်တတိ။ဒီကနေ့အလှူဒန်းရေကအလှူဒန်းဤကမ္မမိသားစုအပေါင်းတော်ကောင်းတို့နှင့်အားလုံးသောဓမ္မမေဆွေတရားနာပရိသတ်အပေါင်းတော်ကောင်းတို့အားမြတ်စွာဘုရားရှင်ကိုရောမြတ်ကြီးကိုအာလဝကဘလူးကြီးကရှောက်ထားတဲ့မိကွန်းနေနဲ့မြတ်စွာဘုရားရှင်ကိုရောမြတ်ကြီးရဲ့အဖြေတွေကိုနေ့စဉ်တိုင်းနေ့စဉ်တိုင်းကျေးဇူးပြုနေတာဖြစ်တယ်။အာလဝကဘလူးကြီးကမြတ်စွာဘုရားရှင်ကိုရောမြတ်ကြီးကိုရှောက်ထားတဲ့ကထန်းသူလည်းပဲတည်ထနေဘုန်းတော်ကြီးမတော်မူသောမြတ်စွာဘုရားကထံသူဘေတရားဖြင့်ဒဏ္ဏဥစ္စာကိုလည်းပဲတည်ရနိုင်ပါသည်မြတ်စွာဘုရားဘုန်းတော်ကြီးမတော်မူသောမြတ်စွာဘုရားကထံသူအဘေတရားဖြင့်ဘယ်လူနည်းနဲ့ဒဏ္ဏဥစ္စာကိုလည်းပဲတည်ရနိုင်ပါသည်မြတ်စွာဘုရားဘယ်လူနည်းဖြင့်ဘယ်လူတရားတွေဖြင့်ဘယ်လူနည်းလန်းနည်းနဲ့ဥစ္စာရနိုင်ပါတလေမြတ်စွာဘုရားဥစ္စာရဖို့ရအတွက်ဘယ်လိုနီးလန်းနေဘယ်လိုတရားတွေကိုလိုက်နာကျင့်သုံးရမှာပါလဲမြတ်စွာဘုရားလို့အာလောကဘလူကြီးကမြတ်စွာဘုရားရှင်ကိုရောမြတ်ကြီးကိုမေးမြန်းလျှောက်ထားတယ်အဲဒီလိုမေးမြန်းလျှောက်ထားတဲ့အခါမှာမြတ်စွာဘုရားရှင်ကိုရောမြတ်ကြီးကပတိရူပကာရီဒူရဝါဥထာတာဝိန္ဒတိတနံလူရင်းကတော့ဥထာတာဝိန္ဒတိတနံပတိရူပကာရီသင်းလျော်လျှောက်ပတ်အကြောင်းကိုပြုလေရှိသောဒူရဝါ
สิทธิกาวิริยะเนปิสงโดอุทาดาการิยะกายิกาวิริยะเนปิสงโดปุกุติเทนะอุสาโกละเวดียะไนบาบิอิทีนี้ยามาเรียนสอบเช่นกรมยจิปยามเชลัยตากะดูราวาเรสิทธิกาวิริยะเรดูราวาสุเรสกลงนี้ตลงอุปยันจีเองเนวิริยะรอวิริยะเบเอริวิริยะกูสิทธิกาวิริยะลูกขอเรอุทาดาเรอุทาดาสุรากาเลวิริยะเบเอริวิริยะจารอกายิกาวิริยะเรทินียามาเรตกายีริตกมายีริมัททายามะวิริยะ2မျိုးရှိတယ်လို့မှတ်ရမယ်กายิกวิริยะเยสิทธิกวิริยะเยวิริยะဘယ်နှပါလဲဘာနဲ့ပါတယ်လဲกายิกวิริยะเยสิทธิกวิริยะเยတဲ့အဲ့တော့กายิกวิริยะဆိုတာကတော့ဖြင့်တဲ့ကိုယ်နဲ့ကြိုးစားတဲ့ဝိရိယကိုကိုယ်နဲ့ကြိုးစားတာကိုတဲ့กายิกวิริยะလို့ခေါ်တယ်စေတသိကวิริยะဆိုတာကတော့စိတ်แท้ကနေပြီးတော့ကြိုးစားတာစိတ်နဲ့ကြိုးစားတာပေါ့မိမိရဲ့စိတ်ကလေးကวิริยะရှိနေရင်စေတသိကวิริยะလို့ခေါ်တယ်ခန္ဓာကိုယ်ကလည်းပဲတက်တက်ကြွားကြွားနဲ့วิริยะတွေဖြစ်နေတယ်ဆိုရင်กายิกวิริยะလို့ခေါ်တယ်စိတ်ကထက်ထက်တန်တန်တက်တက်ကြွကြွနဲ့ကြိုးစားရင်စေတသိကဝိရိယကိုယ်ကလည်းပဲထက်ထက်တန်တန်တက်တက်ကြွကြွနဲ့ကြိုးစားနေရင်กายิกวิริยစိတ်ကလည်းဝိရိယရှိရမယ်ကိုယ်ကလည်းဝိရိယရှိရမယ်တဲ့ကိုယ်စိတ်နှစ်ပါးလုံးဝိရိယနဲ့ပြည့်စုံရမယ်အဲ့ဒီလိုပြည့်စုံတဲ့ပုဂ္ဂိုလ်ကြီးဟာဌာနဥစ္စာကိုလေဗတီလွယ်လွယ်လေးနဲ့ရနိုင်တယ်ဥစ္စာရခြင်းရင်ဘာရှိရမလဲဝိရိယရှိရမယ်အေးအဲ့တော့ဒကာကြီးတွေဒကာမကြီးတွေဆိုလို့ရှိရင်မိမိတို့ဒါကိုကိုယ်တိုင်စီးပွားရေးလုပ်ငန်းတွေကိုကြိုးစားပြီးတော့လုပ်ကင်နေကြတဲ့ပုဂ္ဂိုလ်တွေဆိုတော့အတိပဲတဲ့အဲ့တော့အောင်မြင်မှုတွေရရှိတဲ့ပုဂ္ဂိုလ်တွေဟာတဲ့လွယ်လွယ်လေးနဲ့အောင်မြင်တာမဟုတ်ဘူးဝိရိယရှိလို့အောင်မြင်ကြတာအေးဒါကြောင့်အောင်မြင်ခြင်းရင်ဘာရှိရမလဲဝိရိယရှိရမယ်ဥစ္စာတွေရခြင်းလေဆိုရင်လည်းပဲဘာရှိရမယ်ဝိရိယရှိရမယ်အဲ့တော့ဝိရိယလို့ပြောတဲ့အခါမှာဝိရိယကဘယ်နှမျိုးနှစ်မျိုးကာယိကဝိရိယရယ်စေတသိကဝိရိယရယ်အဲ့တော့မိမိတို့ခန္ဓာကိုယ်နဲ့တက်တက်ကြွကြွကြိုးစားအားထုတ်ရင်ကာယိကဝိရိယစိတ်ထဲကနေပြီးတော့ထက်ထက်တန်းတန်းနဲ့ကြိုးစားအားထုတ်ရင်စေတသိကဝိရိယစေကလည်းထက်တန်နေရမယ်စေတသိကဝိရိယကိုကလည်းပဲထက်တန်နေရမယ်ကာယိကဝိရိယအဲ့ဒီဝိရိယနှစ်ပါးသာရှိရင်ဒဏ္ဏဥစ္စာကိုလေဗတိရနိုင်ပါတယ်လို့မြတ်စွာဘုရားရှင်ကိုရောမြတ်ကြီးကအမိန့်ရှိလိုက်တယ်အေးဥစ္စာရခြင်းရင်ဝိရိယရှိရမယ်ဝိရိယရှိမှဘာရမယ်ဥစ္စာရမယ်လို့အေးအဲ့တော့အဲ့ဒီဥစ္စာလို့ပြောတဲ့အခါမှာဥစ္စာဆိုတာကလောကီဥစ္စာရယ်လောကုတ္တရာဥစ္စာရယ်ဆိုပြီးတော့ဥစ္စာဘယ်နှမျိုးနှစ်မျိုးရှိတယ်တဲ့အဲ့တော့မိမိတို့အခုလောကကြီးမှာဇိန်ဒီရွှေဒီငွေဒီစသည်ဖြင့်စီးစဉ်ဥစ္စာယရဏတွေဆိုတာကတော့အခုလောကလူသားတွေသုံးစွဲနေတဲ့ဇိန်ဒီရွှေဒီငွေဒီစတဲ့စီးစဉ်ဥစ္စာတွေကိုလောကီဥစ္စာလို့ခေါ်တယ်လောကလူသားတွေသုံးစွဲနေတဲ့ဥစ္စာတွေအားလုံးဟာအခုလောကီလူသားတွေသုံးစွဲနေတဲ့ဥစ္စာတွေအားလုံးကိုဒါလောကီဥစ္စာတတ္ထာယေသီလယေသုတယေစာဂယေပညာယေဟိရိယေဝတ္တပယေဆိုတဲ့ဒီ9ပါးကိုကြတော့ဒါသူတော်ကောင်းဥစ္စာလောကုတ္တရာဥစ္စာလို့ဒီလိုခေါ်တာသူတော်ကောင်းนี่ကြတော့ဖြင့်တတ္ထာလို့ခေါ်တဲ့ဥစ္စာတွေရအောင်စုဆောင်နေသီလဆိုတဲ့ဥစ္စာတွေရအောင်စုဆောင်နေသုတလို့ခေါ်တဲ့ဥစ္စာရိယအောင်စူးစောင်းနေစာကအဲ့တော့တတ္ထာသီလသုတစာကပညာဟိရိဩတ္တပလို့ခေါ်တဲ့အဲ့ဒီ9ပါးကြတော့တဲ့သူတော်ကောင်းနေအလေးထားပြီးတော့စူးစောင်းတဲ့ဥစ္စာလို့ဒီလိုမှတ်ရတယ်သူတော်ကောင်းနေအလေးထားပြီးတော့စူးစောင်းရတဲ့ဥစ္စာကဘယ်နှဖြာတောင်ရှိတာ9ဖြာ
ตราดีลาดูดาสากะปัญญาหิริอุดัปปะสุเรไอ้ขุนเนพยากะเรตรโกงญีตรโกงญีริอลีทาเรอุษสาขุนเนพยาโลดิโลหมายะเมลอกีลูดาริอลีทาราก็รอภิญสีนีชุยริงวยริเอรอมิมิรุซีเซนอุษสาริโลกะลูดาริอะต้องอยู่เรอุษสาริโกอลีทาจะเรพยาซาชีโตอริยาปองตรโกงนี่ก็รอซอซอกะขุนเนพยาโกอลีทาจะเรไอ้รอโลกีโลกีอุสาริเวผิดผิดโลกุตระอุสาริเวผิดผิดนาวซ้องแม้ฉันตาผู้ฉันตาโลขอเรนิพพานฉันตาโกเวผิดผิดนิพพานฉันตาโลขอเรดิโลกุตระอุสาริโกเวผิดสิเตยะจินเนสุยินเนี่ยบาเนี่ยปี้ส่งมาเลยสรวิริยะเนี่ยปี้ส่งยามเอแม้ฉันตาผู้ฉันตานิพพานฉันตายะจินเลยเวบาเนี่ยปี้ส่งมาเลยวิริยะเนี่ยปี้ส่งยามเอไอ้วิริยะกะกายิกะวิริยะเนี่ยสิทธิกะวิริยะเอรอโกวิริยะเยสิทธิวิริยะเยโลดิโลหมายามเอไอ้โกวิริยะสิทธิวิริยะโลขอเรวิริยะ2บาเนี่ยตาปี้ส่งยินดีสิ่งนี้ชวยงวยริฉันตาราไม่เปียวเนเรแม้ฉันตาผู้ฉันตานิพพานฉันตาตองยะနိုင်เนมีมีรูมาหอริวิริยะ2บาเนี่ยตาปี้ส่งเนี่ยสู้ยินโกวิริยะโกเนี่ยแลจูซาเมสิทธิ์วิริยะสิทธิ์เนี่ยแลจูซาเมไอ้นี่โหลตาจูซาပြီးတော့อ้าထုတ်เมสู้ยินหลูชั้นตาแลยะနိုင်เดณัชชั้นตาแลยะနိုင်เดภิมาชั้นตาแลยะနိုင်เดนิพพานชั้นตาตองมายะနိုင်เดไอ้นี่โหลชั้นตาริโกยะผู้ยะด้วยภาษีอ่ะมะเลยวิริยะရှိอ่ะมั้ยวิริยะก็ဘယ်နှပါးရှိတယ်နှစ်ပါးရှိတယ်กายิกะวิริยะเยสีติติกะวิริยะเยโกวิริยะเนี่ยสิทธิ์วิริยะไอ้นี่วิริยะเนี่ยถ้าปี้สงมั้ยဆိုရင်หลูฉันตาแลยะနိုင်တယ်ณัชฉันตาแลยะနိုင်တယ်ภิมาฉันตาแลยะနိုင်တယ်นิพพานฉันตาตองยะနိုင်เดเอหลูฉันตาโลขอเรซีเซนอุษสายรณารีเนเลปี้ส่งနိုင်เดหลูฉันตารีเนเลเวหลูฉันตาโลขอเรอุษสารีเลยะနိုင်เดณัชฉันตาโลขอเรณัชซีเซนณัชอุษสารีเลยะနိုင်เดหลูซีเซนอุษสารีเลยะနိုင်เดภิมาซีเซนอุษสารีเลยะနိုင်เดเอနောက်ဆုံးนิพพานฉันตาโลขอเรโลกุตตระซีเซนอุษสายรณารีเลยะနိုင်เดเอริหลูยะโพยะอะตเวภาษีอ่ะมะเลยวิริยะရှိอ่ะมั้ยเอ๊ะเออไอ้วิริยะเนี่ยตาปี้ส่งมั้ยဆိုလို့ရှိရင်တို့ဒကာဒကာမပေါင်းတော်ကောင်းတို့ဒီวิริยะတရားเนี่ยปี้ส่งในปกโกรีหาမကောင်းမှုอากุตุรีကိုလည်းပဲပေသနိုင်နေမဖြစ်သေးတဲ့อากุตุรีလည်းပဲဖြစ်မလာနိုင်မှုဖြစ်ပြီးသားอากุตุรีကိုလည်းပဲပေသနိုင်နေဘယ်သူเนี่ยပဲမလဲမေးရင်วิริยะเนี่ยပဲမှာမဖြစ်သေးတဲ့အကုသိုလ်တွေမဖြစ်အောင်ဘယ်သူနဲ့ပယ်ရမယ်ဝီရိယနဲ့ပယ်ရမယ်ဖြစ်ပြီးသားအကုသိုလ်တွေကိုလည်းပဲပယ်တတ်နိုင်အောင်ဖြစ်ပြီးသားအကုသိုလ်တွေကိုလည်းပဲပယ်တတ်ဖို့ရာအတွက်ဘာနဲ့ပယ်တတ်ရမယ်ဝီရိယနဲ့ပယ်တတ်ရမယ်မဖြစ်သေးတဲ့အကုသိုလ်တွေလည်းဖြစ်မလာအောင်ဖြစ်ပြီးသားအကုသိုလ်တွေကိုလည်းပဲပယ်တတ်နိုင်အောင်တဲ့ဘယ်သူနဲ့ကြိုးစားရတာဝီရိယနဲ့ကြိုးစားရတာအဲ့ဒီဝိရိယနဲ့ကြိုးစားပြီးတော့ပယ်တတ်မယ်ဆိုရင်တဲ့မဖြစ်သေးတဲ့အကုသိုလ်တွေလည်းဖြစ်မလာနိုင်မှုဖြစ်ပြီးသားအကုသိုလ်တွေလည်းပယ်တတ်နိုင်တယ်။နောက်တစ်ခုမဖြစ်သေးတဲ့ကုသိုလ်တွေလည်းပဲဖြစ်လာနိုင်တယ်။ဖြစ်ပြီးသားကုသိုလ်တွေလည်းပဲတဏှိတခြားတိုးပွားနိုင်တယ်။မဖြစ်သေးတဲ့ကုသိုလ်တွေလည်းပဲဖြစ်လာနိုင်တယ်။ဖြစ်ပြီးသားကုသိုလ်တရားတွေလည်းတဏှိတခြားတိုးပွားနိုင်တယ်။ချုပ်ပြောရင်အကုသိုလ်တွေကိုပယ်နိုင်တယ်ကုသိုလ်တွေတိုးပွားအောင်လုပ်နိုင်တယ်အဲ့ဒီလိုအကုသိုလ်တွေကိုပယ်တတ်ပြီးတော့ကုသိုလ်တွေတိုးပွားဖို့ရအတွဲဘယ်တရားနဲ့ပြည့်စုံရမလဲဝိရိယတရားနဲ့ပြည့်စုံရမလဲအဲ့ဒီဝိရိယကဘယ်နှစ်ပါးကိုဝိရိယနဲ့စိတ်ဝိရိယဆိုတော့အဲ့ဒီနှစ်ပါးနဲ့သာပြည့်စုံရင်တဲ့အကုသိုလ်တွေကိုလည်းပယ်တတ်နိုင်တယ်ကုသိုလ်တွေလည်းပဲတိုးပွားအောင်ကြိုးစားနိုင်တယ်အေးအဲ့တော့မြတ်စွာဘုရားရှင်ကိုရောမြတ်ကြီးကအာလဝကဘလူကြီးကိုပြန်ဖြေလိုက်တာအင်းအဲ့တော့
โอซาริยาบุยาด้วยเบดียาเนปิซงยามาบาลเมสวาพยาสรอุทาดาวินเดดีเดนโอซายาบุยาด้วยอุทาดาเดลุงนาวิริยาเนปิซงยินเนโอซาการุยาบาลเดลอกีโอซาริเลเวลุงนาวิริยาชิมายามะลอกุตระโอซาริกาเลเวลุงนาวิริยาชิมายามะวิริยาเนยินโนเพียงโอซายาบุไม่ลวยบุลุดีลุหมายามะအဲ့တော့မြတ်စွာဘုရားရှင်ကိုရောမြတ်ကြီးဟောကြားထားတဲ့အဆုံးအမတရားတွေထဲမှာတဲ့ဒီကနေ့လူရှင်မိသားစုတွေမိမိတို့တက်ဆွမ်းသမျှသာသနာပြုကုသိုလ်တွေဆောင်ရွက်ကြတယ်သာသနာပြုကုသိုလ်တွေဆောင်ရွက်ကြတဲ့အခါမှာတဲ့မိမိတို့ဒီတဲ့ကုသိုလ်လုပ်ငန်းတွေကိုလုပ်နေတာဖြစ်သည့်အတွက်ကြောင့်တဲ့ကုသိုလ်လုပ်နေတဲ့ပုဂ္ဂိုလ်တွေဒီတဲ့အပေသွားရမှာလားနိဗ္ဗာန်သွားရမှာလားနိဗ္ဗာန်သွားရမှာအဲ့ဒီလိုနိဗ္ဗာန်သွားမယ်ဆိုလို့ရှိရင်တော့ဒီတိုင်းသွားလို့မရဘူးတဲ့နိဗ္ဗာန်သွားမယ်ဆိုလို့ရှိရင်ယင်စီးပြီးတော့သွားရမှာမဲ့ခင်ယင်စီးပြီးတော့သွားရမှာတဲ့မဲ့ခင်ဖောင်ကြီးစီးပြီးတော့သွားရမှာအဲ့ဒီမဲ့ခင်ယင်ကြီးမှာမဲ့ခင်ဖောင်ကြီးမှာတော့ဖြင့်မဲ့ခင်ယင်ကြီးမှာတော့ဖြင့်ဘိန်းနှစ်ဘိန်းရှိတယ်တဲ့အေးအဲ့တော့နိဗ္ဗာန်သွားတဲ့ပုဂ္ဂိုလ်ဒီနိဗ္ဗာန်သွားတဲ့တရားဒဂမတွေမှာနိဗ္ဗာန်သွားရင်ယင်စီးသွားရတယ်တဲ့မဲ့ခင်ယင်မှာဘိနေဖြာကောင်းစွာတတ်ထားသည်တဲ့ဟောမဲ့ခင်ယင်မှာဘိနေဖြာကောင်းစွာတတ်ထားသည်ဟောနိဗ္ဗာန်သွားတဲ့မဲ့ခင်ယင်ကြီးမှာဘိနေဖြာတတ်ထားတယ်တဲ့အဲ့ဒီဘိနေဖြာဆိုတာကဘာလဲဆိုရင်ကာယစိတ်တဘိနှဝလုံးဝတမ္မမီတဲ့ကာယဆိုတဲ့ဘိကာယကာယိကဝိရိယလို့ခေါ်တဲ့ဘိစေတသိကဝိရိယလို့ခေါ်တဲ့ဘိအဲ့ဒီဘိနှစ်ဘိတတ်ထားတယ်တဲ့မဂ္ဂင်ယင်ကြီးမှာဤစိတ်ထဲကနေပြီးတော့ကြိုးစားနေတယ်ကြိုးစားစိတ်ထဲကနေပြီးတော့ဝိရိယတွေဖြစ်နေပြီစိတ်ကတက်တက်ကြွကြွထက်ထက်တန်တန်နဲ့ကြိုးစားနေပြီဆိုရင်စေတသိက်ကလို့ခေါ်တဲ့ဘိန်းတစ်ဘိန်းလည်သွားပြီကိုယ်ကလည်းပဲတက်တက်ကြွကြွနဲ့ကြိုးစားအားထုတ်ပြီဆိုလို့ရှိရင်တော့ဖြင်းနဲ့ကာယိကဝိရိယလို့ခေါ်တဲ့ဘိန်းတစ်ဘိန်းထက်လည်ပြီစိတ်ထဲကနေပြီးတော့ကြိုးစားရင်စေတသိက်ကဝိရိယဘိန်းလည်တယ်ကိုယ်ထိလည်းရောက်တကယ်စပြီးတော့ကြိုးစားပြီးလောက်ကင်ပြီဆိုရင်တော့ဖြင့်ကာယိကဝိရိယဘိမ့်မှလဲတယ်အဲ့ဒီလိုကာယိကဝိရိယလို့ခေါ်တဲ့ဘိမ့်စေတသိက်ကဝိရိယလို့ခေါ်တဲ့ဘိမ့်အဲ့ဒီဘိမ့်နှစ်ဘိမ့်သာလဲပြီဆိုလို့ရှိရင်တော့ဖြင့်နဲ့မက်ခင်ယင်ကြီးကမသွားမှလားသွားမှလားအေးတခြားသွားတာလားနိဗ္ဗာန်သွားတာလားအေးနိဗ္ဗာန်သွားရင်ဘာယင်စီးသွားရမှာမဲ့ခင်ယင်စီးသွားရမယ်အဲ့ဒီမဲ့ခင်ယင်မှာဘိန်းဘယ်နှဖြာရှိတယ်အေးကာယိကဝိရိယလို့ခေါ်တဲ့ဘိန်းစေတသိက်ကဝိရိယလို့ခေါ်တဲ့ဘိန်းနဲ့အဲ့ဒီဘိန်းနှစ်ဘိန်းတတ်ထားတယ်စိတ်ထဲကနေပြီးတော့မိမိတို့ကကြိုးစားအားထုတ်ပြီးဆိုတာနဲ့စိတ်ထဲကနေပြီးတော့ကြိုးစားမယ်ဟဲ့ဆိုတာနဲ့စေတသိက်ကဝိရိယဘိန်းစလဲတော့တာပဲကိုယ်ထိလည်းရောက်တကယ်ကြိုးစားအားထုတ်ပြီဆိုတာနဲ့ကာယိကဝိရိယလို့ခေါ်တဲ့ဘိန်းစပြီးတော့လေတော့တာပဲတဲ့အဲ့ဒီကာယိကဝိရိယနဲ့စေတသိက်ကဝိရိယဘိန်းနှစ်ဘိန်းလေပြီဆိုရင်မဂ္ဂင်ယင်ကြီးစပြီးတော့ရွေ့ရှားတော့တာပဲတဲ့ရွေ့ရှားတော့တာပဲနိဗ္ဗာန်စီတို့စသွားတော့တာပဲလို့ဒီလိုမှတ်ရမယ်အေးနိဗ္ဗာန်ချမ်းသာလို့ခေါ်တဲ့ဥစ္စာပါရှိရမယ်ဝိရိယရှိရမယ်လောကီဥစ္စာတွေရခြင်းရင်လည်းပါရှိရမလဲဝိရိယရှိရဥစ္စာတွေရခြင်းရင်လည်းပါရှိရမယ်ဝိရိယရှိရမယ်အဲ့တော့ဥစ္စာရာချောင်းတရားဆိုတာတခြားတရားလားဝိရိယတရားလားဝိရိယတရားတဲ့ဒါကြောင့်အာလောကဘလူကြီးကမြတ်စွာဘုရားရှင်ကိုရောမြတ်ကြီးကိုကထံသူလေပတိတနံဘုန်းတော်ကြီးမတော်မူသောမြတ်စွာဘုရားကထံသူဘယ်တရားဖြင့်ဒဏ္ဍဥ္စာကိုလည်းပတိရနိုင်ပါသနည်းမြတ်စွာဘုရားလို့မေးတော့ဥ္စာရအောင်ဘယ်တရားနဲ့ကြိုးစားရမလဲဘယ်တရားနဲ့အားထုတ်ရမလဲဘယ်တရားနဲ့ပြည့်စုံရမလဲဘုရားလို့လျှောက်ထားတော့ဥထာတာဝိန္ဒတိဒဏ္ဍံတဲ့ဥထာတာကာယိကဝိရိယစေတသိက်ကဝိရိယလို့ခေါ်တဲ့ဝိရိယတရားတို့ဖြင့်ဒဏ္ဍဥ္စာကိုလည်းပတိရနိုင်ပါတယ်ဧကာယိကဝိရိယလို့ခေါ်တဲ့
เตยาสิริติกวิริยะโลขอเรเตยาโลยิงก็รวิริยะเตยาเนจูซายินอุษาสุรายะไนมาเรโลกีอุษาเลเวยะไนมาเรโลกุตระอุษาเลเวยะไนมาเรโลกีโลกุตระณัพชาโตอุษาเตยาหาบาเตยาเลเมยินวิริยะเตยาบาเวเอไอ้တော့ဘာပဲပြောပြောငါစောစောလေးထားပြီးတော့တရားလေးမှတ်လိုက်ပါဦးမေဟဲ့ဆိုပြီးတော့ကြိုးစားမှတ်ရင်နဲ့စောစောစည်းစည်းနဲ့တရားစိတ်ရဲ့ငြိမ်းချမ်းမှုတွေမရတာလားရတာလားအေးတခြားကျေးဇူးလားဝရိယကျေးဇူးလားအိတ်ခန်းလေးလေးပဲငါတရားနာလိုက်တရားလေးနာပြီးတော့မှအိတ်ပါမယ်ဟဲ့တရားလေးမှတ်ပြီးတော့အိတ်လိုက်ပါမယ်ဟဲ့ဆိုပြီးတော့ဝရိယလေးထားပြီးတော့မှတ်တော့လဲပဲအိတ်တဲ့အခါမှာတရားနဲ့အိတ်သွားတဲ့အခါကျတော့ဟိုမဲ့ချမ်းသာဖူချမ်းသာအတာထားစိတ်ရဲ့ချမ်းသာမှုကတော့ရတာလားအေးတရားလေးနားလိုက်တရားလေးအထုတ်လိုက်ဆိုပြီးတော့အိတ်ပျော်သွားမယ်ဆိုရင်တရားနဲ့အိတ်ပျော်သွားတာဖြစ်သည့်အတွေ့အကြုံအနည်းဆုံးတော့စိတ်ချမ်းသာမှုရသွားပြီအိတ်မဲ့မဲ့ရင်တောင်မှမကောင်းတဲ့အိတ်မဲ့မဲ့မှလားကောင်းတဲ့အိတ်မဲ့မဲ့မှလားအေးအဲ့ဒါကြောင့်တခြားနဲ့အိယာမှန်လားတရားနဲ့အိယာမှန်လားတရားနဲ့အိယာမှန်တဲ့မနေ့ကင်းအိယာကထတာနဲ့လည်းပဲကိုကတရားနဲ့နှုတ်ထားရမယ်တရားနဲ့အိယာမယ်ဒါကတော့ပတ်စံလည်းမကုံမဲနဲ့လူလည်းမပင်မန်းမဲနဲ့ကိုမှာကုသိုလ်တရားတွေဖြစ်ပွားနေတာအဲ့ဒီလိုလေးသာကြိုးစားအထုတ်သွားရင်တက်တက်သားသားနဲ့အေးအေးချမ်းချမ်းနဲ့မချမ်းသာဖို့ချမ်းသာနိဗ္ဗာန်ချမ်းသာလို့ခေါ်တဲ့လောကုတ္တရာဥစ္စာတွေပါမရနိုင်တာလားရနိုင်တာလားအဲအလုံးပြန်ချုပ်ကြည့်ရင်ဥစ္စာရာကြောင်းတရားဟာတခြားတရားလားဝိရိယတရားလားဝိရိယတရားနဲ့သာပြည့်စုံရင်ဘာရမယ်လဲဥစ္စာရမယ်လောကီဥစ္စာလည်းရမယ်လောကုတ္တရာဥစ္စာလည်းရမယ်လောကီလောကုတ္တရာနှစ်ဖြာသောဥစ္စာတွေရဖို့ရတွေ့ကာယိကဝိရိယတရားတွေနဲ့လည်းပြည့်စုံနိုင်ကြပါစေစိတ္တိကဝိရိယတရားတွေနဲ့လည်းပြည့်စုံနိုင်ကြပါစေအဲဒီဝိရိယတရားတွေနဲ့ပြည့်စုံ၍မိမိတို့အလိုရှိတောင်းတနေတဲ့လောကီချမ်းသာမြတ်တာမကလောကုတ္တရာချမ်းသာဖြစ်တဲ့မေချမ်းသာဘူချမ်းသာနိဗ္ဗာန်ချမ်းသာလို့ခေါ်တဲ့လောကုတ္တရာဥစ္စာတွေပါရရှိနိုင်ကြသည့်ပုဂ္ဂိုလ်သူပုဂ္ဂိုလ်မြတ်ကြီးတွေဖြစ်ကြပါစေလို့ဆန္ဒပြုရင်းအပမဒိနာမမီးမလျောမဖို့မတန်ထက်သန်သောအပမရတတိတရားဖြင့်တံပါဒိဋ္ဌကိုစီကိုငှပြည့်စုံနိုင်ကြပါစေကုန်တဲ့